ສະບາຍດີ ສະຫວັດດີຄັບຜົມ Hello everyone. ປັດຈຸບັນນີ້ຂ້າພະເຈົ້າກະຢູ່ໃນວັດໃຫຍ່ ຊຶ່ງເປັນວັດລາວເນາະ ທີ່ເມືອງຮູສຕັນ ລັດເທັກຊັສ. ມື້ນີ້ເພິ່ນກະມີການຕັກບາດ ເພື່ອສະຫຼອງບຸນປີໃໝ່ລາວ ລະມື້ນີ້ກະມີຫຼາຍໆວັດໄດ້ເຮັດພ້ອມກັນເນາະ ເພາະວ່າວັດລາວນີ້ກະມີຫຼາຍວັດ ກະເພິ່ນເຮັດມື້ດຽວກັນ ລະກະມີວັດໄທແດ່ເນາະ ທີ່ເປັນວັດໃຫຍ່ ຄືວັດພຸດທະວາດ ເພິ່ນກະສະຫຼອງເລີ່ມມື້ນີ້ຄືກັນ ແຕ່ວ່າເພິ່ນບໍ່ມີການຕັກບາດມື້ນີ້ ເພິ່ນຈະມີການຕັກບາດມື້ອື່ນ. ກະວັດຂະເໝນ ຫຼືວັດຂະແມເນາະ ຫຼືວ່າວັດກຳປູເຈຍ ກະເພິ່ນກະຊິເຮັດມື້ນີ້ຄືກັນ ແຕ່ວ່າເພິ່ນກະຊິເລີ່ມສະຫຼອງມື້ນີ້ ແຕ່ເພິ່ນກະຊິບໍ່ມີການຕັກບາດ ເພິ່ນຈະຕັກບາດມື້ອື່ນ. ແຕ່ຢູ່ວັດລາວນີ້ແລ້ວລະແມ່ນວ່າເພິ່ນຈະຕັກບາດມື້ນີ້ເນາະ ຫຼັງຈາກຕັກບາດແລ້ວ ລະເພິ່ນມື້ແລງມາເພິ່ນກະຊິມີການປະກວດນາງສັງຂານເນາະ. ຫຼັງຈາກປະກວດນາງສັງຂານແລ້ວກະຊິມີການມ່ວນຊື່ນລື່ນເລີງ ແລ້ວກະມື້ອື່ນມາເພິ່ນກະຊິມີຂະບວນແຫ່ນາງສັງຂານເນາະ ປະມານນີ້. ກະແປວ່າລາວນີ້ ວັດລາວນີ້ໄດ້ເຮັດ ໄດ້ ເອົາ ກະແປວ່າວັດລາວນີ້ ປະທ້ວງວ່າຖ່າຍເອົາຫຍັງວັດ ເອົາ ຖ່າຍເອົາຄົນນີ້ແລ້ວຊີ້ເດ ກະຄົນບ້ານເຮົານີ້ລະ. ກະປະມານນີ້ເນາະ ແປວ່າ ໝາຍຄວາມວ່າວັດລາວນີ້ ກະວັດລາວ ວັດຂະແມເນາະ ທີ່ເປັນວັດໃຫຍ່ ກະໝາຍຄວາມວ່າເຮັດພ້ອມກັນມື້ນີ້. ກະດຽວນີ້ເພິ່ນກະລໍຖ້າຢູ່ທາງນອກ ເພື່ອລໍຖ້າຄູບາເພິ່ນເຮັດພິທີຢູ່ທາງໃນ ແລ້ວເພິ່ນກະຊິອອກມາຕັກບາດທາງນອກເນາະ. ກະເປັນວັດໃຫຍ່. Happy New Year. ກະຄົນກະຮູ້ຈັກຂ້າພະເຈົ້າດີເນາະ ກະທັກທາຍກັນ. ສະບາຍດີ ສະບາຍດີ. Yeah, the most people know me because I have been like work in the temple, like everything, yeah, to helping the building something. Yeah. So the most people know me. ครับผม ຂະນະນີ້ຜົມກໍຢູ່ທີ່ວັດລາວນະຄັບ ຂອງເມືອງຮູສຕັນ ລັດເທັກຊັສ ທີ່ເປັນວັດທີ່ໃຫຍ່ໃນເມືອງຮູສຕັນ ລັດເທັກຊັສ. ກໍຂະນະນີ້ກຳລັງທຳພິທີຂ້າງໃນນະຄັບ ດຽວກໍເຂົ້າໄປໃນກັນ. ກໍວັນນີ້ກໍມີວັດໄທ ວັດຂະແມ ຫຼາຍໆວັດກໍທຳພ້ອມກັນນະ ປີນີ້ ໄມ່ຮູ້ວ່າເປັນໄລ. Yeah, I'm here at Lao Temple, yeah, for Lao culture traditional ceremony ຕັກບາດ. Yeah. And tonight they will have like a Miss Lao New Year pageant contest, and tomorrow they will have the parade. Okay. Yeah. ອັນນີ້ກໍບັນຍາກາດຢູ່ທາງໃນ ຢູ່ທາງນອກ ຢູ່ໃນສາລາໃຫຍ່. ກໍທຸກໆປີກໍຊິເປັນແບບນີ້ ຄົນກໍຊິຫຼາຍເຕີບ ປະມານນີ້. ເພາະວ່າຢູ່ທາງນອກກໍມັນກໍຮ້ອນເນາະ ບັນຍາກາດ. ອັນນີ້ເພິ່ນກໍຊິເລີ່ມຕັກບາດແລ້ວ ເພິ່ນກໍເລີ່ມເຮັດພິທີຮຽບຮ້ອຍແລ້ວເນາະ ກໍປະມານນີ້. ອັນນີ້ຂ້າພະເຈົ້າກໍຊິຢູ່ເບື້ອງຫຼັງເນາະ ຊິຢູ່ເບື້ອງຫຼັງ ກໍເພິ່ນຊິເລີ່ມຕັກບາດແລ້ວ. They just begin about ຕັກບາດ Lao traditional ceremony ຕັກບາດ. ນີ້ຢູ່ທາງໃນເນາະ ເຂົາເຈົ້າກໍທຳພິທີໄຫວ້ພະຮຽບຮ້ອຍແລ້ວ ແລ້ວຜູ້ຄົນນີ້ກໍຊິອອກມາທາງນອກພີ້ແດ່ ແລ້ວກໍຜູ້ຄົນຜູ້ໃດຜູ້ເຖົ້າຜູ້ແກ່ມາບໍ່ໄດ້ ເຂົາເຈົ້າກໍຊິຢູ່ທາງໃນເນາະ ປະມານນີ້. ກໍຢູ່ເມືອງຮິວສຕັນ ລັດເທັກຊັສເດີພີ່ນ້ອງເດີ ຊິເປັນບຸນປີໃໝ່ລາວ ບຸນທຳອິດທີ່ໃນລັດເທັກຊັສເນາະ. ຕໍ່ໄປກໍຊິມີຫຼາຍໆເມືອງເຮັດ ກໍຄືເມືອງຟອດເວີດ ດາລັສເນາະ. ອາທິດໜ້າກໍຢູ່ລຸຍຊີອານາເນາະ 18 19 20 ເນາະ. ແລ້ວກໍຕໍ່ໄປກໍຊິແມ່ນລັດ ຢູ່ຊາກິນໍເນາະ ຢູ່ເທັກຊັສນີ້ລະ ຊຶ່ງເປັນບຸນໃຫຍ່ ກໍປະມານນີ້. ແລ້ວກໍທີ່ຕໍ່ໄປກໍບຸນປີໃໝ່ລາວ ກໍຈົນກະທັ່ງໄປຮອດເດືອນ 8 ເດີພີ່ນ້ອງເດີ ເດືອນ 8 ບຸນປີໃໝ່ລາວສຸດທ້າຍກໍຊິແມ່ນເດືອນ 8 ເນາະ ຢູ່ລັດມິນນີໂຊຕາ ປະມານນີ້. ນີ້ຜູ້ຄົນກໍກຳລັງຍ່າງອອກມາເນາະ ເພື່ອມາເຂົ້າແຖວ ແລ້ວກໍລໍຖ້າຄູບາເພິ່ນມາຕັກບາດ ກໍປະມານນີ້. ອັນນີ້ກໍແມ່ນຄະນະເພິ່ນຢູ່ທາງໃນເນາະ ສ່ວນຫຼາຍກໍແມ່ນຜູ້ເຖົ້າຜູ້ແກ່ຫັ້ນລະ ແລ້ວກໍຄົນທີ່ສຸຂະພາບບໍ່ສົມບູນ ເພິ່ນກໍຊິຕັກບາດຢູ່ໃນນີ້ເນາະ. ສ່ວນໜຶ່ງກໍອອກໄປຖ້າຢູ່ນອກ ເພາະວ່າດຽວນີ້ຄູບາເພິ່ນກຳລັງພອນຢູ່ເນາະ ແລ້ວເພິ່ນກໍຊິເລີ່ມຍ່າງອອກໄປຈາກທາງໃນໄປຫາທາງນອກ ກໍປະມານນີ້. ນີ້ຜູ້ຄົນກຳລັງຖ້າຄູບາເພິ່ນອອກມາທາງນອກເນາະ. ກໍມີຊາວລາວແດ່ ກໍມີຊາວຕ່າງປະເທດແດ່ ກໍມີຄົນມາແຕ່ຕ່າງລັດແດ່ເນາະ. ຂ້າພະເຈົ້າຫຼຽວໄປນີ້ກໍສ່ວນຫຼາຍກໍແມ່ນຄົນຢູ່ເມືອງຮິວສຕັນນີ້ຫຼາຍນະ. ສະບາຍດີ. ຮ້ອນແລ້ວ ສະບາຍຢູ່ເດ້. ມັນຮ້ອນບໍ່? ເອົາ ໝູ່ເຈົ້າລະຢູ່ລາວຢູ່ເດ້ດຽວນີ້ນະ. ວ່າຊິຢູ່ເລີຍເດ້. ແມ່ນບໍ່? ເພິ່ນຫາກໍໂທມາ ໂທມາຫາ ວ່າຊິຢູ່ລາວເລີຍລະ ເພິ່ນວ່າ. ແທ້ລະບໍ່? ໂທຫາເພິ່ນແດ່ ໂທຫາເພິ່ນແດ່. ສະບາຍດີ. ໂອເຄ ຂອບໃຈ ຂອບໃຈ. ຄົນລາວເຮົາເນາະ ທ່ານຜູ້ນີ້ເພິ່ນກໍ ຕະກີ້ເພິ່ນຢູ່ຮາວາຍເນາະ ດຽວນີ້ເພິ່ນກໍໄດ້ຍ້າຍມາຢູ່ເມືອງຮິວສຕັນແລ້ວເນາະ. ຜູ້ໃດ ມາໄດ້ 6 ປີແລ້ວ. ເພິ່ນໄດ້ມາ 6 ປີແລ້ວ ກໍຂ້າພະເຈົ້າກໍ ວ່າຊິກັບຮາວາຍຄືນຢູ່ ບໍ່ໄດ້ກັບດອກ. ໄປບໍ່ໄດ້ດອກ ຂາຍເຄື່ອງໝົດແລ້ວເດ້ ຂາຍລົດໝົດແລ້ວເດ້. ເອົາ ຍ່າງເລາະກ່ອນເດີ. ຜູ້ໃດຢູ່ຮາວາຍຈື່ເພິ່ນກໍຈື່ເອົາເດີ. ຈື່ເອົາເດີ. ກໍມີໜ້າເກົ່າແດ່ ໜ້າໃໝ່ແດ່ເນາະ. ນີ້ກໍໜ້າເກົ່າ ໜ້າໃໝ່ກໍມີ. ຂ້າພະເຈົ້າກໍຈື່ຈຳຢູ່ ເພາະວ່າຢູ່ຮິວສຕັນກໍ 40 ກວ່າປີແລ້ວ. ເອົາເດ້ 50 ປີແລ້ວຢູ່ວັດນີ້. ຢູ່ວັດ ວັດລະບວດ ບວດຢູ່ວັດ ຫຼືວ່າມາກິນ ຢູ່ວັດຫາກໍສິກ ຫາກໍສິກ ຫຼືວ່າເປັນສັງກະລີ? ບໍ່ແມ່ນຕິ? ເວົ້າຫຍອກ ເວົ້າຫຍອກ. ສັງກະລີຢູ່ວັດແຫຼະ. ອັນນີ້ໃຜກໍຊິຈື່ເນາະ ມາຈັດສະຖານທີ່ຊ່ອຍເພິ່ນ. ເພິ່ນກໍຫາກໍກັບມາແຕ່ລາວຄືກັນເນາະ. ຄົນລາວນັ້ນ. ຂ້າພະເຈົ້າກໍກັບມາແຕ່ລາວ ໄດ້ເດືອນປາຍເນາະ. ປະມານນີ້ ກໍມີໜ້າເກົ່າໜ້າໃໝ່. ປີໃໝ່ເດີ. ເຈົ້າ ສະບາຍດີ. ອັນນີ້ກໍຄົນເມືອງຫາດຊາຍຟອງ ທ່ານສະຫຼຽນເນາະ. ກໍບໍ່ເຫັນກັນດົນລະ. ສະບາຍດີປີໃໝ່ເດີ. ຂ້າພະເຈົ້າກໍຊິ ກະຖ່າຍໄປເລີຍ. ສະບາຍດີອ້າຍ ບໍ່ພໍ້ກັນດົນເນາະ. ອັນນີ້ທ່ານສະຫຼອງ ເອົາເຂົ້າກ້ອງຈັກບາດກ່ອນ. ບໍ່ຫຼໍ່ບໍ່? ທ່ານສະຫຼອງ ວົງແສງເດືອນເດີ ໄທສີ ບ້ານສີຖານໃຕ້. ດຽວນີ້ບ້ານເພິ່ນກໍໄດ້ປູຄອນກຣີດແລ້ວດຽວນີ້ນະ. ກຳລັງເຮັດຄອນກຣີດ ເພາະວ່າຂ້າພະເຈົ້າກໍໄປສຳຫຼວດເລື້ອຍໆ. ດຽວນີ້ແຖວເມືອງຫາດຊາຍຟອງກຳລັງປູທາງເຂົ້າບ້ານ. ໂອເຄ ສະບາຍດີ. ນີ້ກໍໄທໂອກລາໂຮມາກໍມາ ເວົ້າຫຍອກ. ໂຕນັ້ນກໍບໍ່ຄັກຄືກັນ. ຄົນເກົ່າຄົນໃໝ່ຫຼາຍເນາະ. ສ່ວນຫຼາຍຄົນເກົ່າຫັ້ນລະ ຄົນທີ່ວ່າເຄີຍຢູ່ເມືອງ Houston ເນາະ ເພິ່ນກໍມາຕັກບາດເນາະ ສ່ວນຫຼາຍຄົນເມືອງ Houston ແຕ່ຂ້າພະເຈົ້າກໍຈື່ໄດ້ວ່າ ກໍມາແຕ່ຫຼາຍເມືອງແດ່ ມາຈາກຕ່າງລັດກໍມີເນາະ ປະມານນີ້. ສະບາຍດີ ກໍຄົນລາວຄືກັນໝົດຫັ້ນແຫຼ້ວ ກໍຄົນລາວຄືກັນນັ້ນແຫຼະ. ອໍ ໄດ້ເດືອນໜຶ່ງນີ້ລະ. Hello ກໍໄດ້ເດືອນໜຶ່ງ. ຖ້າອັນນ່າ ເຂົາເຈົ້າຖືພາກ່ອນ. ສະບາຍ ສະບາຍ. ອັນນີ້ກໍຄົນ Houston ໝົດເດີ. ສີຖານໃຕ້ກຳລັງປູ. ແມ່ນ ກຳລາເພິ່ນໃສ່ມັນແລ້ວ ເຂົາເຈົ້າຖາມເລື່ອງຄູກັນນ້ຳ ກະແຕ່ເມືອງ ແຕ່ບ້ານສີບຸນເຮືອງ ເມືອງສີໂຄດຕະບອງເນາະ ຫາເມືອງຫາດຊາຍຟອງ ເພິ່ນກະເລັ່ງລະ ເພາະນ້ຳຊິຂຶ້ນເດ້. ຮະ? ໂອ້ຍ ໂອ້ ແລ້ວ ແລ້ວ ສວນມອນນະ ແລ້ວ ລະ. ອັນນ່າ ຈາກຢູ່ເມືອງລາວມາຮອດພີ້ເສີຍ. ກະເຂົາເຈົ້າຖາມເລື່ອງການສ້າງສາບ້ານເມືອງ ທີ່ວ່າກ່ຽວກັບການເຮັດຄູກັນນ້ຳເນາະ ກະເພິ່ນກະຊິສຳເລັດຫຼາຍແລ້ວ ກະປະມານນີ້. ສ່ວນຫຼາຍກະມີແຕ່ຄົນເຮົານີ້ລະ ເບິ່ງແລ້ວກະຄົນ Houston ເນາະ ດຽວໄປລະ ກະຄົນເກົ່າ ຄົນເກົ່າຫຼາຍ ກະຢູ່ເບື້ອງນີ້ເນາະ. ກະເປັນວັດທີ່ກວ້າງ. Yeah ສະບາຍດີ. ອັນນີ້ກໍແມ່ນລູກຫຼານຂ້າພະເຈົ້າເນາະ ເປັນລູກຂອງລູກສາວກົກ. Hello, Yuri. Kelly. Shoei. Okay. ສະບາຍດີປີໃໝ່. ສະບາຍດີປີໃໝ່. Can you say that, right? Okay, good. Good job. ອັນນີ້ກໍລູກຫຼານເນາະ ກໍກຳລັງລໍຖ້າຄູບາເພິ່ນອອກມາຕັກບາດ ປະມານນີ້. ກໍຄືເວົ້າລະ ມື້ແລງເພິ່ນຊິມີການປະກວດນາງສັງຂານ. ໄດ້ໄປເຮົາບໍ່ໄປບັດນີ້. ກໍມື້ແລງນີ້ເພິ່ນກໍຊິເກັບປີ້ເຂົ້າເນາະ ກໍປີ້ຜູ້ໜຶ່ງກໍ 15 ໂດລາເນາະ. Yeah. Tonight they will charge for the admission for $15 per person to get in the Lao Community Center. Yeah. Because they have like a competition. I mean the Lao New Year pageant competition and some entertainment. Yeah, they have the band here tonight. Yeah. ທີ່ວັດລາວນະ ວັດພຸດທະສາມັກຄີ ຄືນນີ້ເຂົາຈະຊາດ ຈະເກັບເງິນຄົນໜຶ່ງ 15 ໂດລານະ 15 ໂດລາ. ກໍຫຼາຍໆວັດທຳໄມ່ເໝືອນກັນ. ບາງວັດກໍທຳໄປ ໄມ່ເກັບເງິນນະ ແລ້ວແຕ່ ແລ້ວແຕ່. ກະຂ້າພະເຈົ້າກໍຊິຍ່າງເພິ່ນໄປເບິ່ງເພິ່ນຕັກບາດເນາະ ກໍປະມານນີ້. ກໍເປັນສາລາໃຫຍ່. ອັນນີ້ຂ້າພະເຈົ້າກໍເຄີຍປະກອບສ່ວນນຳເພິ່ນເນາະ ເອົາຂຶ້ນກໍຍາກເຕີບເນາະ. ກໍຊິເປັນແບບບໍ່ແມ່ນໄມ້ເນາະ ຊິເປັນແບບສະໂນເນາະ ເປັນແບບສະໂນ ເປັນແບບເຄື່ອງບໍ່ໜັກ ແລ້ວກໍຕັດຕໍ່ເຂົ້າກັນເນາະ ກໍປະມານນີ້. ອັນນີ້ກໍຊິແມ່ນລົດຂະບວນແຫ່ເພິ່ນເນາະ ມື້ອື່ນ. This is, they do for the parade tomorrow. Yeah. Yeah, this year is a pig year. Yeah, it's pig year. Yeah. Hello. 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 ກະຊິຍ່າງມາອ້ອມແຖວນີ້ແລ້ວເນາະ ກະຄູບາເພິ່ນກະຍັງຢູ່ໃນຢູ່ເນາະ ກະປະມານນີ້. ຂ້າພະເຈົ້າກະຊິຍ່າງອ້ອມສາລານີ້ລະ ກະຖ່າຍໃຫ້ທຸກຄົນໄດ້ເຫັນວ່າມີໃຜແດ່ເນາະ ກະຈື່ຈຳເອົາ ປະມານນີ້. ສະບາຍດີປີໃໝ່. ກໍຫຼາຍຢູ່ ຄົນປີນີ້ກໍຫຼາຍເນາະ ກໍຫຼາຍ. ດຽວນີ້ຄົນຢູ່ທາງໃນກໍອອກມາທາງນອກໝົດແລ້ວ ກໍປະມານນີ້. ມາແລ້ວ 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 ໄດ້ເດືອນໜຶ່ງແລ້ວ. ໂຊກດີປີໃໝ່ ໂຊກດີປີໃໝ່. ອັນນີ້ກໍຄົນພື້ນຖານຮູສຕັນລະນີ້ນະ ເລຍໄປ. ໂອ້ ອັນນີ້ບອສຕັນເນາະ. ອໍ ມີແຕ່ເບື້ອງຂວາພຸ້ນສຸດຢູ່ຮູສຕັນເນາະ. ໂອເຄ welcome to Houston ເດີ. ອອກທັນຄືກັນຫັ້ນລະ. ເຄີຍໄປທ່ຽວ 2 ປີຫຼັງ ແມ່ນລະ ເຄີຍໄປທ່ຽວ 2 ປີຫຼັງ ບອສຕັນເດີ. ແພງຫຼາຍ ຄ່າຈອດລົດກໍ 50 ໂດລາແລ້ວ ຢູ່ໃນເມືອງ ແພງຫຼາຍ ຢູ່ບໍ່ໄດ້. ກໍໄປຢູ່ ໄປໝູ່ມາແຕ່ລາວ ແລ້ວກໍໄປຫາໝູ່ ປະມານນີ້. ຮະ ກໍຊອກເອົາຊັ້ນແຫຼະເນາະ. ໂຄສະນາໃຫ້ບໍ່ໄດ້ ຈັ່ງໃດວ່າຊິໂຄສະນາ. ກໍຖ່າຍໄປຊະລະ ເອົາໄວ້ເກັບໄວ້ໃຫ້ຄົນລາວເບິ່ງຍາມເຖົ້າເນາະ. ປະມານນີ້. ກໍອັນນີ້ກໍຄົນຮູສຕັນໝົດລະນີ້ ຄົນພື້ນຖານແທ້ໆນີ້. ສຸເວົ້າແອ້ ຈັກໜ້ອຍເຂົາເຈົ້າຊິຫຼົງ. ຂະໜາດວ່າໄດ້ສ່ຽວເງິນເດ້ຫັ້ນນະ ສ່ຽວເງິນຈາກເຟສບຸກເດ້ຫັ້ນ ຍັງມາຖຽງຢູ່. ອັນໃດອີກນີ້? ສ້າງມາ ມາຖຽງ. ໄປຢູ່ດາລັສລະບາດນີ້ ບໍ່? ໄປຢູ່ດາລັສລະບໍ່? Yes. ໂອ້ ໂອເຄ. ຍ້າຍໄປຢູ່ພຸ້ນແລ້ວເດ້ ຫຼາຍປີແລ້ວເດ້. ແມ່ນຫວາ? ວ້າວ. ກ່ອນເຈົ້າຍັງອັນນັ້ນ ຍັງບໍ່ໄດ້ມາແຕ່ເມືອງລາວເທື່ອ. ເອົາ ຂອບໃຈຊັ້ນນະ. ຈັກໜ້ອຍເພິ່ນຊິຫຼົງເດີ ຂອບໃຈເດີ. ຢ້ານຄົນເບິ່ງນີ້ລະຊິຫຼົງ. ສະບາຍດີປີໃໝ່. ສະບາຍດີ. ກໍຄືລະພີ່ນ້ອງເນາະ ເຄື່ອງຕັກບາດ. ສະບາຍດີປີໃໝ່ເດີ. ຄືຊິແມ່ນຄົນຕ່າງລັດນີ້ກໍໄດ້ເນາະ ແມ່ນບໍ່? ເພາະວ່າບໍ່ເຄີຍເຫັນຢູ່ນີ້ຈັກເທື່ອ. ມາແຕ່ຕ່າງລັດຕິ? ແມ່ນບໍ່? ກໍຢູ່ນີ້ລະເນາະ. ແນ່ນີ້ ມິນນິໂຊຕາກໍມີ ເຫັນວ່າແລ້ວ ເພາະວ່າບໍ່ລຶ້ງ ບໍ່ດົນປານໃດ. ຕູ້ນີ້ເຫັນແລ້ວ ຕູ້ນີ້ຮູ້ແລ້ວ ຕູ້ນີ້ນະ ບໍ່ວ່າລະ. ແຕ່ລູກສາວມາແຕ່ມິນນິໂຊຕາເນາະ. ໂອເຄ ມັກ ຈັ່ງໃດກໍຍ້າຍມາຢູ່ເລີຍລະນີ້ນະ. ໄປຢູ່ພຸ້ນເລີຍບໍ່? ມາພີ້ເລີຍ. ໂອເຄ ກໍເຄີຍໄປຢູ່ ເມືອງໜາວເນາະ ໜາວທີ່ສຸດຂອງອາເມລິກາ ມິນນິໂຊຕາ. ໂຊກດີ. ວ້າວ ສະບາຍດີປີໃໝ່ເດີ. ຮູສຕັນແດ່ເນາະ ກໍປົນກັນໄປ. ອັນນີ້ກໍໄທບ້ານອັນນ່າ ເມືອງຫາດຊາຍຟອງ ໄທບ້ານຫ້ອມ ທາງຫາດຊາຍຟອງ. ກໍຮູ້ຢູ່ ຮູ້ຢູ່. ກໍບ້ານດຽວກັບຂ້ອຍລະ ພໍ່ຂ້ອຍກໍໄທເມືອງຫາດຊາຍຟອງຄືກັນ. ສະບາຍດີເດີ Happy New Year ສະບາຍດີປີໃໝ່ເດີ ມີຄວາມສຸກຫຼາຍໆເດີ ຖ່າຍຮູບງາມໆ. ໂອເຄ ເອົາ ຄົນຫາດຊາຍຟອງ ຜູ້ໃດເຫັນກໍຈື່ເອົາເດີ ຄົນເມືອງຫາດຊາຍຟອງ ສ່ວນຫຼາຍຄົນເມືອງຫາດຊາຍຟອງນີ້ ຢູ່ຮູສຕັນນີ້ກໍຫຼາຍເນາະ. ສາທຸ ສາທຸ ຄຳອວຍພອນ. ສາທຸ ສາທຸ. ຄົນກໍຕາກແດດເນາະ ຖ້າເພິ່ນອອກມາແຕ່ທາງໃນ. ຂ້າພະເຈົ້າກໍ ນີ້ກໍເອື້ອຍບົວແດງນະ ເພິ່ນກໍເປັນຄົນອັນນ່າ ສະບາຍດີປີໃໝ່ ບຸງພ້າວສາວງາມເດີພີ່ນ້ອງເດີ. ຂ້າພະເຈົ້າກໍໄປເລາະແລ້ວ ໄປປີນີ້ກໍສາວງາມແລ້ວ. ຂ້າພະເຈົ້າກໍໄດ້ໄປລາວກີ້ເນາະ ກໍໄປບຸງພ້າວ ກໍໄດ້ໄປຫຼິ້ນບຸງພ້າວຄືກັນ. ກໍບັນຍາກາດຊີ້ລະ ຂ້າພະເຈົ້າກໍຊິຮູ້ຫຼາຍໆຄົນ ຊິຮູ້ຫຼາຍໆຄົນເນາະ. ເມື່ອວານນີ້ເພິ່ນມີການແຂ່ງຂັນເຕະບານເນາະ ເມື່ອວານເຕະບານ ກໍທີມທີ່ຊະນະກໍແມ່ນທີມມາຈາກລັດຄອນເນຕິກັດເນາະ. ແລ້ວມື້ແລງເພິ່ນກໍຊິມີການແຂ່ງຂັນກະຕໍ້ຫວາຍ ກໍກຳລັງຊ້ອມກັນຢູ່ພຸ້ນເນາະ ກໍປະມານນີ້. ກະບໍ່ຮ້ອນປານໃດ ກະບໍ່ຮ້ອນປານໃດ ກະພໍຢູ່ ເພາະວ່າອາກາດຢູ່ລາວເຮົານີ້ເນາະ ຫຼືວ່າຢູ່ຮູສຕັນເຮົານີ້ເນາະ ກະຮ້ອນໆໜາວໆ ມື້ຮ້ອນມື້ໜາວເນາະ ກະປະມານນີ້. ເດັກໆ. Happy New Year. Happy New Year. ຄົນຢູ່ລໍຖ້າຕັກບາດທາງນອກເນາະ. ສ່ວນທີ່ແລ້ວນີ້ກະ ດຽວນີ້ກະ 11 ໂມງແລ້ວເນາະ ເພິ່ນກະເລີ່ມຕັກ ທຳພິທີແຕ່ 10 ໂມງເນາະ ກະຫາກໍເສັດສິ້ນການໄຫວ້ພະ ແລ້ວກະຊິຖ້າແຕ່ຕັກບາດປະມານນີ້ເນາະ. ຖ້າວ່າອັນນ່າ ເພິ່ນຊິເອົາບາດໃສ່ໂຕະນີ້ເລີຍກະຊິແລ້ວໄວເນາະ. ຖ້າວ່າເອົາບາດຄູບາໃສ່ໂຕະນີ້ເລີຍ ລະຄົນກະຕັກ ລະກະຊິງ່າຍ ແຕ່ວ່າເພິ່ນຢາກເຮັດແບບຢູ່ບ້ານເຮົາເນາະ ວ່າໃຫ້ຄູບາຍ່າງຕັກບາດ ປະມານນີ້. ກະບັນຍາກາດຄືເວົ້າລະພີ່ນ້ອງເນາະ ກະແບບນີ້ກະເປັນວັດທີ່ກວ້າງຂວາງເນາະ ເປັນວັດທີ່ກວ້າງຂວາງ ລະຄູບານີ້ເພິ່ນຍັງຕັກບາດທາງໃນຢູ່ເນາະ ຍັງຕັກບາດທາງໃນຢູ່ ປະມານນີ້. ກະປະມານນີ້ເດີພີ່ນ້ອງເດີ ວ່າເປັນວັດທີ່ກວ້າງເນາະ ກະສ້າງມາແຕ່ປີ 1988 ເນາະ ສ້າງແຕ່ 1988 ກະລາຄາມູນຄ່ານີ້ກະເປັນລ້ານແລ້ວ ສາລາໃຫຍ່ນີ້ ກະແບບຫຼັງຄານີ້ເພິ່ນເຮັດແບບຫໍພະແກ້ວເນາະ ຫໍພະແກ້ວວຽງຈັນ ປະມານນີ້. ແລະທາງຫຼັງຂ້າພະເຈົ້ານີ້ກະຊິເປັນອະນຸສາວະລີ ແລະ ທາດຫຼວງ ທີ່ວ່າເພິ່ນສ້າງສະຫຼອງເມື່ອປີກາຍນີ້ເນາະ ກະມີຫຼາຍໆ ຄວາມໝາຍວ່າມີຫຼາຍປະທານ ກະມີແນວຄິດຕ່າງກັນ ກະຜູ້ໃດມາກະຕ້ອງໄດ້ສ້າງສາເນາະ ກະປະມານນີ້. ກະເປັນສັນຍະລັກຂອງປະເທດລາວເຮົາເນາະ ຄືທາດຫຼວງກັບອະນຸສາວະລີ ກະຊິມາຢູ່ເມືອງຮິວສຕັນ ລັດເທັກຊັສນີ້ ປະມານນີ້. ແລ້ວກະເພິ່ນກະຊິມີການແຂ່ງຂັນກະຕໍ້ກັນເນາະ ກະເປັນກິລາລາວແຕ່ດຶກດຳບັນມາເນາະ ກະປະມານນີ້. ເພາະວ່າຂ້າພະເຈົ້າກະໃຫ້ທ່ານໄດ້ເຫັນທຸກບັນຍາກາດ ອັນນີ້ກະກຳລັງຊ້ອມກັນ ກະຄືວ່າເພິ່ນກະຊິມີກິລາຊອກເກີ ຫຼືວ່າເຕະບານເນາະ ເພິ່ນກະສິ້ນສຸດໄປແລ້ວ ມື້ວານນີ້ກະທີມຄະເນຕິຄັດໄດ້ເນາະ ແລ້ວມື້ແລງເພິ່ນກະຊິມີແບບເຕະກະຕໍ້ ແລ້ວກະຊິມີພິກເກີບອລ ຫຼືເທນນິສເນາະ ປະມານນີ້. ກະງາມດີເນາະພີ່ນ້ອງເນາະ ກະເປັນຂອງລຸ້ນເກົ່າທີ່ເພິ່ນສ້າງຂຶ້ນມາ ຄືກ່ອນຊິມີປະທານຜູ້ນີ້ ກະປະທານເກົ່າກະຈັນໄຊ ຈັນທະຈອນເນາະ ເພິ່ນກະເສຍຊີວິດໄປແລ້ວ. ເພິ່ນກະໄດ້ຮ່ວມມືກັນສ້າງປະຕູໂຂງເຂົ້າມາ ມັນເປັນປະຕູໂຂງເດີພີ່ນ້ອງເດີ ປະຕູທາງເຂົ້າໃຫຍ່ວ່າຊະໄປ ຊິມີທາດຫຼວງຢອງອະນຸສາວະລີເນາະ ກະເປັນສັນຍະລັກຂອງເມືອງຮິວສຕັນເຮົາ ປະມານນີ້. ກະເປັນພາບທີ່ສວຍງາມເນາະພີ່ນ້ອງເນາະ ເປັນພາບທີ່ສວຍງາມດີ. ນີ້ບ່ອນຈອດລົດນີ້ກະເຕັມລະພີ່ນ້ອງເນາະ. Yeah, the parking is full now. Yeah, and tonight we got more people, but the parking, they didn't charge you anything. Can park for free. Yeah, today, but I don't know about Sunday. ລົດນີ້ກະເຕັມ. ເພາະວ່າທາງຫຼັງພຸ້ນແມ່ນບ່ອນພາກກິ້ງໝົດເນາະ ບ່ອນຈອດລົດໝົດ ປະມານນີ້. ກະເປັນວັດທີ່ກວ້າງພີ່ນ້ອງ ດິນກວ້າງ. ເມື່ອວານນີ້ຂ້າພະເຈົ້າກະໄປວັດຂະເໝນເນາະ ວັດຂະເໝນກະມີດິນກວ້າງຄືກັນເນາະ ກະປະມານນີ້ ດິນເພິ່ນກະກວ້າງດີ. ວັດໄທກະກວ້າງອອກກວ້າງອອກຄືກັນ ເພາະວ່າເພິ່ນຊື້ດິນຕໍ່ເນາະ ກະປະມານນີ້. ຄົນນີ້ຊິມາໂຮມກັນຢູ່ບ່ອນດຽວລະ ເພາະວ່າ ຕາມຄູບາເພິ່ນເຮັດເນາະ. ນີ້ຄູບາກໍເລີ່ມມາແລ້ວ ປະມານນີ້. ນີ້ຄູບາເພິ່ນກໍເລີ່ມອອກມາຂ້າງນອກແລ້ວເນາະ ກໍເລີ່ມຕັກມາແລ້ວ. ເລີ່ມຕົ້ນຈາກອາຈານອິນເນາະ. ອາຈານອິນເພິ່ນເປັນຄົນໄທໃຫຍ່ ເພິ່ນກະ ຕະກີ້ເພິ່ນກະອາໄສຢູ່ບ້ານ ຢູ່ວັດເຮົານີ້ລະ ດຽວນີ້ເພິ່ນກະເປັນ ມີວັດຂອງຕົວເອງແລ້ວ ປະມານນີ້. ຕໍ່ມາກະອາຈານເພັງເນາະ ເພິ່ນກະເປັນເຈົ້າອະທິການດຽວນີ້ເນາະ ແລ້ວກະຊິມີຄູບາຕໍ່ມາ ອາຈານສົມພົງ ອາຈານສົມພົງ. ແລ້ວຕໍ່ໄປສອງອົງນີ້ຂ້າພະເຈົ້າບໍ່ຮູ້ ເພິ່ນອາດຊິມາແຕ່ຕ່າງລັດເນາະ ກະປະມານນີ້. ແລ້ວກະ ກະປະມານນີ້ ກະມີມືກ້ອງຜູ້ໜຶ່ງ ເຂົາເຈົ້າເປີດເພງໃສ່ເລີຍເນາະ ກະປະມານນີ້. ກະຄົນກະໂຮມກັນຢູ່ເບື້ອງນີ້ຫຼາຍ ພໍແລ້ວກະໄດ້ເນາະ ຫຼາຍ ເພາະວ່າດຽວນີ້ກໍເປັນເວລາ 11 ໂມງປາຍແລ້ວເນາະ 11 ໂມງປາຍແລ້ວ. ເບື້ອງນີ້ຊິມີສອງແຖວເລີຍ ສະບາຍເນາະ ສະບາຍດີ ກະກະທັດເບົາບາງ ໃຫ້ມັນແລ້ວໄວ ເພາະວ່າກະແດດອອກມາແລ້ວ 11 ໂມງປາຍແລ້ວເນາະ ກະເປັນສອງແຖວເບື້ອງນີ້. ຜູ້ຊ່ວຍພະ ຜູ້ຊ່ວຍພະ ຜູ້ຊ່ວຍ ຜູ້ຊ່ວຍ. ກະເພິ່ນກະໝາຍຄວາມວ່າ ໃຜຊິຕັກບາດຫັ້ນ ໝາຍຄວາມວ່າຊິໃສ່ຍ່າມກໍໄດ້ ຫຼືວ່າໃສ່ບາດໃຫຍ່ກໍໄດ້ເນາະ ເພື່ອບໍ່ໃຫ້ປົນກັນກັບການເຄື່ອງຕັກບາດ ກະເປັນການໄອເດຍທີ່ດີເນາະ ເປັນແນວຄິດທີ່ດີ ເພາະວ່າລາງເທື່ອການຕັກບາດນີ້ເນາະ ເພິ່ນເອົາເງິນໃສ່ກັບຂອງຢູ່ຂອງກິນບໍ ກັບເຂົ້າກັບໝາກໄມ້ຊີ້ ກະໄດ້ປົນກັບເງິນໄປ ກະຊິໄດ້ໃຊ້ອອກຍາກເນາະ ກະປະມານນີ້. ກະຄືຊິແລ້ວໄວຢູ່ ຊິແລ້ວໄວຢູ່. ກະມືກ້ອງຫຼາຍ ກະຈາກຕ່າງລັດແດ່ກະມີເນາະ ມືກ້ອງມາແຕ່ຕ່າງລັດ. ຂ້າພະເຈົ້າໄດ້ຍິນນີ້ກະຄົນນີ້ມາແຕ່ມິນນິໂຊຕາແດ່ ມາແຕ່ເທນນິຊີແດ່ ວ່າຄົນລາວຢູ່ລັດເທັກຊັສນີ້ ຄົນລາວຢູ່ໃນອາເມລິການີ້ບໍ່ຮອດລ້ານຄົນເດີພີ່ນ້ອງເດີ ມີແຕ່ 200,000 ກວ່າຄົນເນາະ. ແລ້ວກະຄົນໄທກະຊິຫຼາຍກວ່າເຮົາ ກັບຄົນຂະແມເນາະ ຂະແມກະມີຮອດ ໄທກະ 300,000 ປາຍເນາະ ຂະແມກະ 300,000 ປາຍ ກະຄົນລາວມີຢູ່ 200,000 ປາຍ ແລ້ວກະຊິຢູ່ທົ່ວທຸກລັດຂອງປະເທດສະຫະລັດອາເມລິກາ ບໍ່ເລັກບໍ່ນ້ອຍເນາະ. ຄົນຢູ່ຫຼາຍນີ້ກະແມ່ນຄົນຢູ່ຮູສຕັນນີ້ລະ ຢູ່ລັດເທັກຊັສນີ້ເນາະ ແລ້ວກະຄົນລາວຢູ່ຫຼາຍກະແມ່ນລັດຄາລິຟໍເນຍ ລັດເທັກຊັສເນາະ ລັດວໍຊິງຕັນນະ ທີ່ວ່າລັດເທນນິຊີກະຄົນບໍ່ຫຼາຍ ເປັນຫຍັງວ່າຄົນຫຼາຍຍ້ອນບຸນ ບຸນເທນນິຊີ ເພາະວ່າເປັນບຸນໃຫຍ່ຂອງປີໃໝ່ລາວເນາະ ຄົນຈະມັກໄປ ປະມານນີ້. ອັນນີ້ກະເປັນໝ່ອງສຸດທ້າຍ ເປັນບ່ອນສຸດທ້າຍທີ່ວ່າເພິ່ນສິ້ນສຸດການຕັກບາດເນາະ ເພິ່ນກະອ້ອມມາເບິດແລ້ວ ກະຖືວ່າແລ້ວໄວຢູ່ເນາະ. ແຕ່ສັງເກດແລ້ວ ເພາະວ່າຄົນບໍ່ຫຼາຍນີ້ຍ້ອນຫຍັງ? ເພາະວ່າມີສາມສີ່ວັດເຮັດພ້ອມກັນມື້ນີ້ເນາະ ກະມີວັດຂະແມແດ່ເນາະ ກະມີວັດໄທແດ່ ກະມີວັດລາວອີກວັດໜຶ່ງເຮັດພ້ອມກັນ. ອັນນີ້ເປັນວັດລາວທີ່ເປັນວັດໃຫຍ່ເນາະ ຄົນກະໄປ ລະໄປທົ່ວ. ຍາທ່ານສົມພົງກະ ເພິ່ນກະພາກໃຫ້ເນາະ ນັ້ນຍາທ່ານສົມພົງໄທບ້ານໂບເດີພີ່ນ້ອງເດີ ໄທບ້ານໂບ. ຂ້າພະເຈົ້າກໍຮູ້ເພິ່ນດີເນາະ ກໍປະມານນີ້. ກະບ່ອນສຸດທ້າຍແລ້ວ ຂ້າພະເຈົ້າຊິກິນກ້ອງໜ້ອຍໜຶ່ງເນາະ ກະປະມານນີ້. ອັນນີ້ເພິ່ນກະ ຜູ້ໃດບໍ່ທັນກະມາຖ້າຕັກໃນກະມີເນາະ ກະປະມານນີ້. ນີ້ຂ້າງນອກເພິ່ນກະສິ້ນສຸດແລ້ວ ສະບາຍຂະໜາດ. ຂ້າງນອກສິ້ນສຸດແລ້ວ ຍັງບໍ່ທັນແລ້ວວະ ໃສ່ບາດ ແລ້ວແລ້ວ ເຂົ້າໄປໃນແລ້ວ ເຂົ້າໄປໃນແລ້ວ. ເອົາເງິນແດ່ ເງິນຕົກແລ້ວ ເອົາໃສ່ເພິ່ນແດ່ ໃສ່ຍ່າມເພິ່ນແດ່ນະ ໃສ່ຍ່າມເພິ່ນແດ່. ດຽວນີ້ເພິ່ນກະຕັກບາດຂ້າງນອກແລ້ວແລ້ວ ດຽວນີ້ເພິ່ນກະເຂົ້າມາທາງໃນ ໝົດແລ້ວ ໝົດແລ້ວ ໝົດແລ້ວເນາະ. ເພາະວ່າທາງໃນກະອາກາດດີແດ່ ມີພັດລົມ ມີແອເນາະ ກະເຢັນໜ້ອຍໜຶ່ງ. ທາງນອກກະບໍ່ຮ້ອນປານໃດດອກ ເພາະວ່າອາກາດຫາກໍປ່ຽນເນາະ ໜາວມາເປັນຮ້ອນ. ອົງນີ້ກະຊິແມ່ນມາແຕ່ລຸຍຊີອານາ ຕາມຊື່ເນາະ ແມ່ນແຕ່ລຸຍຊີອານາ ເພາະວ່າຄູບາອາຈານກະຕ້ອງໄປມາຫາສູ່ກັນເດີພີ່ນ້ອງ. ລາງວັດກະມີແຕ່ສອງສາມອົງ ຖ້າບຸນໃຫຍ່ມານີ້ກະໄດ້ນິມົນຄູບາມາແຕ່ວັດອື່ນເນາະ ປະມານນີ້. ຄົນຢູ່ໃນນີ້ກະຫຼາຍຄືກັນ ກະຫຼາຍ ຖ້າເຫຼືອໄປແລ້ວກະແມ່ນຜູ້ເຖົ້າຜູ້ແກ່ຫັ້ນລະ ປະມານນີ້. ນີ້ເພິ່ນກະກຳລັງຕັກຢູ່ທາງໃນເນາະ ຂ້າພະເຈົ້າກະຢູ່ທາງຂ້າງເພິ່ນ. ນີ້ເພິ່ນກະຊິມີອາຫານການກິນເນາະ. ແຕ່ວ່າອາຫານນີ້ກະເພື່ອຄົນ ພີ່ນ້ອງເດີ ເພື່ອຄົນທີ່ວ່າມາທຳບຸນປີໃໝ່ເນາະ ກະຊິມາຮ່ວມຮັບປະທານອາຫານນຳກັນ. Yeah, they also have like a food for everybody. Yeah, after the monk take a lunch, and then the people will be enjoy themselves to eat the food or eat the lunch and enjoy themselves today, New Year ເນາະ. ຄຸນຈະເຫັນນະ ມີອາຫານເຍອະໆ ອາຫານກໍເພື່ອຜູ້ຄົນທີ່ມາ ເພື່ອຜູ້ຄົນທີ່ມາທີ່ວັດນະ ທຸກຄົນຈະສາມາດເອົາອາຫານ ແລ້ວກໍຮັບປະທານອາຫານໄດ້ ຫຼັງຈາກ ມື້ນັ້ນຊິໄປລຸຍຊີອານາ ຫຼັງຈາກ ໃສ່ວິດີໂອໃຫ້ແດ່ ຂ້ອຍໃສ່ບໍ່ເປັນນະ ຫຼັງຈາກຄູບາເພິ່ນສັນແລ້ວ ກໍຈະໃຊ້ ຜູ້ຄົນກໍຈະສັນດ້ວຍກັນນະ ປະມານນີ້. ນີ້ເພິ່ນກະຊິ ດຽວນີ້ເປັນເວລາ 10 ໂມງເຄິ່ງແລ້ວເນາະ ກະທ່ານຮູ້ວ່າຫຼັງຈາກ 12 ໂມງແລ້ວ ຄູບາກະຮັບປະທານອາຫານບໍ່ໄດ້ເນາະ ກະປະມານນີ້ ໃຜໆກໍຮູ້ດີ. You know, after 12, after midday, the monk cannot eat the food. Yeah. That's culture. Yeah. Something like that. ກະສິ້ນສຸດການຕັກບາດເນາະ ດຽວນີ້ເພິ່ນກະຊິໃຫ້ພອນ ໃຫ້ພອນຢາດນ້ຳ ຢາດນ້ຳແລ້ວກະເພິ່ນກະ ຜູ້ຄົນກະຊິຮັບປະທານອາຫານ ປະມານນີ້ ເພາະວ່າອາຫານເຮົາກະມີເຍອະແຍະ ອາຫານເຮົາມີເຍອະແຍະ ກໍເໝາະສຳລັບທຸກຄົນ ກໍຄົງຈະພຽງພໍ ຄົງຈະພຽງພໍ. ນີ້ຂ້າພະເຈົ້າກໍຊິໄປຍ່າງ ທ່ານໄດ້ເຫັນບັນຍາກາດເນາະ ປະມານນີ້. ແລ້ວກໍທ່ານເຫັນເນາະ ກະດຽວນີ້ເພິ່ນກະຕັກບາດຢູ່ນອກແລ້ວແລ້ວ. ຖ້າວ່າຜູ້ໃດຊິເຂົ້າໄປໃນເນາະ ກະໄດ້ເສຍ 15 ໂດລາເນາະ ເພິ່ນເຂົາເຈົ້າກະລຽນຄິວ 15 ໂດລາເນາະ. ກະມື້ແລງ ເພາະວ່າມື້ແລງເພິ່ນຊິມີການ ອັນນ່າ ຊິມີການປະກວດນາງສັງຂານເນາະ ກໍປະມານນີ້. ອັນນີ້ກໍມີຕຳຫຼວດເນາະ ເພິ່ນຍາມໃຫ້ ກໍປະມານນີ້. ຂ້າພະເຈົ້າກໍຊິພະຍາຍາມພາທ່ານຍ່າງເບິ່ງໜ້ອຍໜຶ່ງເນາະ. ອັນນີ້ຊິເປັນບ່ອນສ່ຽງຊີເນາະ. ນີ້ຄູບາເພິ່ນກໍກຳລັງໃຫ້ພອນເນາະ. ເພິ່ນຂຽນວ່າ Welcome to ວັດພຸດທະສາມັກຄີລາວ Houston, Texas. Happy Laos New Year. Yeah. That's why these are the blessing praise. Yeah. You can, after Hmong they finish the lunch, they come down here and you can do like let the Hmong blessing you. Yeah. ອັນນີ້ກໍເປັນສາລານ້ອຍໆ ເປັນສາລານ້ອຍແຕ່ສະໄໝສ້າງວັດເນາະ. ສາລານີ້ກໍຫຼາຍປີມາແລ້ວລະ ເປັນຮ້ອຍ ຮອດລະ ເກີນຫຼາຍປີລະ ເພາະວ່າວັດນີ້ສ້າງແຕ່ 1988 ເນາະ ກໍໄລ່ເອົາ ກໍ 40 ກວ່າປີແລ້ວເນາະ ປະມານນີ້ 88 ເປັນ 90 ຊະ 90 ແລ້ວກໍໄດ້ 30 ກວ່າປີເນາະ ໄດ້ 30 ກວ່າປີສ້າງວັດມານີ້ເນາະ ແຕ່ 1988 ກໍຊິມີຮ້ານຄ້າ ທ່ານກໍສາມາດມາສົງພະໄດ້ເນາະ ມາສົງພະໄດ້ ກໍປະມານນີ້. ກໍຖ້າບໍ່ຈຳເປັນວ່າຊິສົງມື້ນີ້ ລະມື້ອື່ນກໍສົງພະກໍໄດ້. You can do that too. They have the water over there. Yeah, we did it. Yeah, okay. The kids did it. The kids also did it. Yeah, okay. They have the water over there. Yeah. ກໍມີຄົນຕ່າງປະເທດເນາະ ເຂົາເຈົ້າກໍມາຮ່ວມຄືກັນ ຄົນຕ່າງປະເທດເຂົາເຈົ້າກໍມາຮ່ວມຄືກັນ ເຂົາເຈົ້າກໍບໍ່ໄດ້ວ່າເປັນສາສະໜາໃດເນາະ ເຂົາເຈົ້າກໍເຮັດໝົດຄືກັນ ຄືພວກເຮົາຫັ້ນລະເນາະ ປະມານນີ້. ອັນນີ້ກໍເປັນທາດຂອງພະຄູທອງໃສ ວິນຍານວັນນະໂລເນາະ ເພິ່ນກໍເສຍຊີວິດໄປແລ້ວເນາະ ເພິ່ນເກີດ 1927 ເພິ່ນກໍເສຍຊີວິດໄປ 2007 ເນາະ ກໍໄດ້ຫຼາຍປີເຕີບພີ່ນ້ອງເນາະ ກໍ 86 ປີພີ່ນ້ອງ ເພິ່ນເສຍຊີວິດນີ້ໄດ້ 86 ປີເລີຍ ເພາະເພິ່ນກໍເປັນຄົນໄທເມືອງຫາດຊາຍຟອງ ເພິ່ນກໍເປັນຜູ້ເລີ່ມສ້າງວັດພຸດທະສາມັກຄີນີ້ລະເນາະ ກໍປະມານນີ້ ເພິ່ນພາຍາດໂຍມສ້າງ. ດຽວນີ້ກໍມີໂຄງການໃໝ່ ເພິ່ນຊິເຮັດພະວັນເກີດ ເພິ່ນຊິເຮັດພະວັນເກີດເນາະ ກໍປະມານນີ້. ກໍຄືຂ້າພະເຈົ້າໄດ້ເວົ້າໄປຫັ້ນລະເນາະ ກໍມື້ແລງມາເພິ່ນກໍຊິມີການປະກວດນາງສັງຂານເນາະ ປະກວດນາງສັງຂານ ກໍຜູ້ຄົນກໍກຳລັງສົງພະກໍມີ ເພາະວ່າທຳມະດາແລ້ວກໍບຸນນີ້ ບຸນສົງພະນີ້ເນາະ ເພິ່ນເອົາພະລົງມາແລ້ວກໍເລີ່ມສົງໄດ້. ອັນນີ້ເປັນຄົນທາງຫວຽດນາມເນາະ ຄົນຫວຽດນາມ ຄົນທຸກຊາດນະຄັບ ມາເຂົ້າດູ ມາເຂົ້າຮ່ວມປີໃໝ່ລາວ ທີ່ວັດພຸດທະສາມັກຄີ. ຈະມີຫຼາຍໆຮ້ານເນາະ ມີຫຼາຍຮ້ານ ເຂົາເຈົ້າມາຂາຍເສື້ອຜ້າ. ອັນນີ້ກໍເສື້ອຜ້າ ມີປະເພດທຸງລາວເກົ່າເນາະ ສະບາຍດີ ທຸງລາວເກົ່າກໍມີ. ລູກຫຼານນີ້ພາກັນອອກແບບເນາະ ດີ good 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 ອອກແບບເສື້ອ ເພາະວ່າມີຮ້ານໜຶ່ງຢູ່ຫັ້ນເນາະ. I just set it up like this, so whatever size you wear, you just gotta go through what color you like, you know? It's all different colorways. Yeah, good. ອັນນີ້ກໍຮ້ານເພິ່ນນີ້ມາແຕ່ເມືອງລາວນີ້. ຂ້າພະເຈົ້າກໍມາເອົາຄລິບເພິ່ນແລ້ວມື້ຄືນນີ້ ເພາະວ່າຮ້ານນີ້ເປັນຮ້ານບໍ່ແກ້ວເຈຍລະໄນ ອັນຍະມະນີ ເພາະວ່າຮ້ານນີ້ເພິ່ນເດີນທາງມາແຕ່ລາວ ເພິ່ນມາເລີ່ມຂາຍເຄື່ອງທົ່ວສະຫະລັດອາເມລິກາເນາະ ຄືເພິ່ນຈະໄປເກືອບທຸກລັດ ແລ້ວກໍເພິ່ນຈະຢູ່ນີ້ປະມານ 5-6 ເດືອນ ປະມານ 2-3 ເດືອນລະ ເດືອນ 4 ເພິ່ນກໍກັບແລ້ວ ປະມານເດືອນ 6 ເນາະ ເດືອນ 6 ເພິ່ນກັບ ຮູ້ຢູ່ ຢູ່ກໍປະມານ ຢ່າ ກໍເອົາຮູບເຂົ້າໜ້າປົກແລ້ວເດີ ຊອກເອົາເດີ ເອົາຮູບເຈົ້າເຂົ້າໜ້າປົກແລ້ວ ມື້ຄືນນີ້ ຢ່າ ກະໂຄສະນາໄປເລີຍເນາະ. ກໍຄືເວົ້າລະ ແບບວ່າເພິ່ນມີໂຮງງານຢູ່ປະເທດລາວເນາະ ປະເທດລາວ ເພິ່ນຢູ່ແຂວງບໍ່ແກ້ວເນາະ ປະມານນີ້. ລາຄາກໍບໍ່ແພງເພິ່ນວ່າເດີ. ຜູ້ໃດເບິ່ງຄລິບນີ້ແລ້ວກໍຢູ່ລັດໃດກໍຕິດຕາມເບິ່ງເອົາເດີພີ່ນ້ອງເດີ. ບາງທີຂ້າພະເຈົ້າກໍບໍ່ໄດ້ໄປຫຼາຍລັດເນາະ ໄປຫຼາຍກໍບໍ່ມີເງິນຊື້ນ້ຳມັນໃສ່ລົດ. ຂອບໃຈເດີ. ອັນນັ້ນກໍມີຫ້ອງນ້ຳຢູ່ຫັ້ນນະ. ອັນນີ້ຄົນນີ້ກໍເລີ່ມເຂົ້າມາຫຼາຍແລ້ວ. ຄົນກໍເລີ່ມເຂົ້າມາຫຼາຍແລ້ວເນາະ. ກໍປະມານນີ້. ອັນນີ້ກໍຊິເປັນຮ້ານມາແຕ່ຕ່າງລັດຄືກັນເນາະ. ອັນນີ້ກໍຈໍເຈຍເດີພີ່ນ້ອງເດີ ຮ້ານຈໍເຈຍ. ໂອ້ ຄົນຈໍເຈຍນີ້ກໍມາຫຼາຍເດ້ ມີອີກ. ແມ່ນນັ້ນເນາະ. ອັນນີ້ກໍແມ່ນຮ້ານມາແຕ່ຈໍເຈຍເດີພີ່ນ້ອງເດີ. ທີ່ລະກໍຄົນລາວເຮົາເນາະ ເຂົາເຈົ້າກໍໄປທົ່ວທຸກໝ່ອງ ກໍໄປທົ່ວທຸກໝ່ອງ. ຮ້ານນີ້ກໍຂາຍແຕ່ນ້ຳອ້ອຍເນາະ ນ້ຳອ້ອຍເຂົ້າຫຼາມເນາະ. ອັນນີ້ກໍມາແຕ່ລັດໃດນ້ອຍເນາະ? ເຈົ້າມາແຕ່ລັດໃດນີ້? ມາແຕ່ຈໍເຈຍ. ໂອ້ ຈໍເຈຍ. ມາແຕ່ລຸຍຊຽນາ ກໍວ່າຊັ້ນແຫຼະ ຂ້ອຍຈື່ຢູ່. ຂາຍເຂົ້າຫຼາມນີ້ນະ ເຫັນຈື່ຢູ່. ອັນນີ້ກໍຮ້ານຈໍເຈຍ ຮ້ານລຸຍຊຽນາເດີ. ບັດນີ້ຮ້ານນີ້ນີ້ມາແຕ່ນິວຢອກພີ່ນ້ອງເອີຍ. ຂ້າພະເຈົ້າກໍມີຄລິບແລ້ວເນາະ. ອັນນີ້ກໍມາແຕ່ນິວຢອກ ກັບຄົນເມືອງຫາດຊາຍຟອງຄືກັນເນາະ. ກໍເພິ່ນຂາຍເຄື່ອງ ຕ້ອງເຮັດຢູທູບໃຫ້ໄດ້ເງິນເດີ ມາຂາຍບາດນີ້. ເຮັດແລ້ວຫາກຍັງບໍ່ໄດ້ເງິນເຂົາເທື່ອ. ຍັງບໍ່ໄດ້. ໂອ້ຍ ຕໍ່ໄປກໍຊິໄດ້ຫຼາຍ. ມັກຖ່າຍຮູບເດ້ ມັກຖ່າຍຮູບ. ອັນນີ້ເພິ່ນກໍຂາຍເສື້ອ. This from New York. Okay, the owner is from New York. Yeah. Yeah, from New York. Yeah. ນີ້ກໍຮ້ານເພິ່ນນີ້ກໍມາແຕ່ຈໍເຈຍຄືກັນເນາະ. ເມຍເພິ່ນກໍເປັນໄທຊຽງຂວາງ ສາມີເພິ່ນກໍເປັນໄທເມືອງຫາດຊາຍຟອງ ບ້ານສີຖານໃຕ້. ອັນນີ້ກໍແມ່ນຄົນມາແຕ່ຈໍເຈຍຄືກັນ. ບໍ່ຈື່ບໍ? ໄປເມືອລາວກີ້ກໍບໍ່ໄດ້ໄປຫາຊ້ຳ ຫາກໍມາໄດ້ເດືອນໜຶ່ງ. ແມ່ນລະ ໄປຢູ່ພຸ້ນ 6 ເດືອນ ລືມໄປຫາໝູ່ເຈົ້າ ໄປຫາ ວ່າຊິໄປຫາຢູ່ ບັດມັນຫຼາຍວຽກເນາະ. ກໍມາໄດ້ເດືອນໜຶ່ງ ມາເດືອນ 2 ທ້າຍເດືອນ 2 ນີ້ລະ ທ້າຍເດືອນ ປະມານນີ້ລະ. ອັນໃດ? ອໍ ຂ້ອຍໄປພັກຢູ່ໂພນເຄັງ. ກະຮູ້ຢູ່ ເພິ່ນເອົາບ່ອນຢູ່ໃຫ້ແລ້ວ ເພິ່ນເອົາບ່ອນຢູ່ໃຫ້ແລ້ວ ບໍ່ໄດ້ໄປ ກະບໍ່ໄດ້ຢູ່ໄດ້ເຊົາ ໄປຢູ່ເລີຍ ໄປເລາະ. ອັນນີ້ກະຮ້ານເພິ່ນກະມາແຕ່ຈໍເຈຍເນາະ ແລ້ວກະລູກສາວເພິ່ນຢູ່ນີ້ ແລ້ວກະເພິ່ນກະຢູ່ລາວ ແຕ່ວ່າເພິ່ນມາຊ່ວງປີໃໝ່ ມາຊ່ວງປີໃໝ່ ແລ້ວກະປີໃໝ່ແລ້ວ ເດືອນ 8 ເພິ່ນກໍກັບລະເນາະ ເພາະວ່າປີໃໝ່ລາວນີ້ຢູ່ສະຫະລັດອາເມລິກາມີຮອດເດືອນ 8 ເດີພີ່ນ້ອງເດີ. ບຸນປີໃໝ່ລາວທີ່ຄັ້ງສຸດທ້າຍກໍແມ່ນຢູ່ລັດມິນນີໂຊຕາ. ເຈົ້າ ເອົາມື້ໜ້າ ປີໜ້າກ່ອນ ຄັນໄດ້ໄປ. ຂ້າພະເຈົ້າກໍທັກທາຍເພິ່ນ ກໍປະມານນີ້. ອັນນີ້ກໍເຂົາເຈົ້າກໍມາຂາຍເລື້ອຍໆເນາະ ຂາຍເຄື່ອງ ຂາຍເຄື່ອງຂັງ. ເພິ່ນກໍເປັນຮ້ານຂອງຊາວໄທເນາະ ແລ້ວເພິ່ນກໍມີສາມີຂອງຄົນຕ່າງປະເທດ ກໍປະມານນີ້. ກໍມີເຄື່ອງຕົ້ນໝອກຕົ້ນໄມ້ມາຂາຍນຳເນາະ ປະມານນີ້. ອັນນີ້ກໍເປັນສະ ພີ່ນ້ອງເອີຍ ສະເດີ ເພາະວ່າມື້ຄືນນີ້ກໍຊິມືດໜ້ອຍໜຶ່ງເນາະ ຊິມືດໜ້ອຍໜຶ່ງ ທາງກໍຊິບໍ່ດີ ຂ້າພະເຈົ້າກໍເລີຍເຮັດຄລິບນີ້ໄປເລີຍເນາະ ກໍປະມານນີ້. ລົດນີ້ກໍເຕັມ ເຕັມລະພີ່ນ້ອງເອີຍເນາະ. ອັນນີ້ກໍເປັນສະເດີພີ່ນ້ອງເນາະ This pond, this pond ເນາະ. ກໍເປັນສະເນາະ ເພິ່ນກໍມີຫ້ອງນ້ຳເຄື່ອນທີ່ ແຕ່ຫ້ອງນ້ຳກໍພໍໃຊ້ຢູ່ດອກເນາະ. ແລ້ວເພິ່ນກໍມີບ່ອນອະນຸຍາດໄວ້ໃຫ້ສ້າງທາດຄົນທີ່ເສຍຊີວິດເນາະ ຄົນທີ່ເສຍຊີວິດ ກະດູກລູກຊາຍຂ້າພະເຈົ້າກໍຢູ່ນີ້ລະເນາະ ກໍຢູ່ນີ້ຄືກັນ ແຕ່ວ່າຊິຢູ່ຂ້າງນອກພຸ້ນ ເພາະວ່າເພິ່ນກັ້ນຮົ້ວບາງນີ້ແລ້ວເນາະ. ອັນນີ້ກໍຊິເປັນປະມານນີ້ ກະດູກລູກຊາຍຜົມກໍຢູ່ນີ້ຄັບຜົມ ເຂົາເສຍຊີວິດເມື່ອເດືອນ 9 ຂອງປີ 2022 ນີ້ກໍຜົມຮູ້ດີນະທຸກຄົນ. ຄົນກາງຈະເປັນປະທານວັດຄົນເກົ່າທີ່ໄດ້ເສຍຊີວິດໄປແລ້ວ ຄົນຊື່ຈັນໄຊ ຈັນທະຈອນ ແລ້ວຕໍ່ໄປກໍຄຸນລູ ກອນມະນີ ຜົມຮູ້ເຂົາດີ ປະມານນີ້ເນາະພີ່ນ້ອງເນາະ. You see out there is parking. Yeah. It's full now. Yeah. You see more people coming tonight. Yeah. ອັນນີ້ກໍເປັນສິມເນາະ ສິມທີ່ເພິ່ນສ້າງ ກໍເພິ່ນໄດ້ໃກ້ໄດ້ສະຫຼອງໄປແລ້ວ ປະມານເມື່ອ 4-5 ປີຫຼັງເນາະ ກໍເປັນບໍ່ດົນ ສິມນີ້ກໍໄດ້. ຂ້າພະເຈົ້າກໍເຄີຍຮ່ວມຫຼໍ່ທຸກຢ່າງເນາະ ເກືອບທຸກຢ່າງ. ຜົມເຄີຍສ້າງວັດນີ້ນະ ເລີ່ມຕົ້ນແຕ່ປີ 1988 ແຕ່ຜົມກໍຣີທາຍແລ້ວນະ ຣີທາຍແລ້ວ. ກໍຄືເວົ້ານີ້ ເພິ່ນກໍຍັງບໍ່ໄດ້ເລີ່ມເທື່ອດອກ ຍັງເວັນຢູ່ ແຕ່ວ່າເພິ່ນກໍຂາຍອາຫານມາແລ້ວ ເພິ່ນເລີ່ມຂາຍອາຫານແລ້ວເນາະ ກໍປະມານນີ້. ອັນນີ້ເຂົາເອີ້ນວ່າສູນກາງຊຸມນຸມຊົນລາວ This is a Lao community center, separate from the temple area. Yeah. They will do like activity over here. Yeah. Example like a New Year. Yeah. ເຂົາເຈົ້າກໍເລີ່ມຂາຍເຄື່ອງກັນແລ້ວເນາະ ກໍເລີ່ມຂາຍເຄື່ອງກັນແລ້ວ. ອັນນີ້ເຄື່ອງມາແຕ່ປະເທດລາວເດີພີ່ນ້ອງເດີ ມາຈາກປະເທດລາວ ເປັນທີ່ວ່າເຄື່ອງຕ່າງໆເນາະ ນີ້ມາຈາກປະເທດລາວໝົດ ເປັນບັກເຜັດບໍ ເປັນສິນຄ້າເນາະຕ່າງໆ ນີ້ແມ່ນມາຈາກປະເທດລາວ ເພາະວ່າເພິ່ນສົ່ງມາແຕ່ກຸງ ເພິ່ນສົ່ງມາແຕ່ກຸງ. ຂ້າພະເຈົ້າຮູ້ດີ ເພາະວ່າຂ້າພະເຈົ້າກໍລຶ້ງກັບເຈົ້າຂອງຮ້ານນີ້ເພິ່ນດີເນາະ ປະມານນີ້. ເຂົາເຈົ້າກໍເລີ່ມຂາຍເຄື່ອງກັນແລ້ວເນາະ. ຮ້ານນີ້ກໍມາເຈີຢູ່ Houston ແລ້ວ ຮ້ານນີ້ກໍໄດ້ ກໍເປັນຮ້ານທີ່ວ່າມາແຕ່ຕ່າງເນາະ ຮ້ານຕ່າງລັດຄືກັນ ກໍໄດ້ພໍ້ເພິ່ນປີກາຍນີ້ຫຼາຍໆວັດເນາະ ເປັນຫຼາຍວັດຄືກັນ ປະມານນີ້. ອັນນີ້ກໍເຈົ້າຄ້າແມ່ຄ້າຢູ່ບ້ານເຮົານີ້ລະ ແມ່ຄ້າເມືອງ Houston ນັ້ນເອງເນາະ ປະມານນີ້. ອັນນີ້ກໍຮ້ານໃໝ່ເນາະ ຮ້ານເພິ່ນຫາກໍເລີ່ມປີນີ້. ໂອ້ ບໍ່ເລີ່ມແລ້ວນີ້ ເຈີເພິ່ນອີກແລ້ວ ເຈີເພິ່ນອີກແລ້ວ. ນີ້ເພິ່ນກໍມາຕ່າງລັດຄືກັນເນາະ ຂ້າພະເຈົ້າກໍໄປພໍ້ເພິ່ນຫຼາຍໆ. ລືມລັດແລ້ວ ມາແຕ່ລັດໃດເກາະ ລືມລັດແລ້ວ ບໍ່ຈື່ລັດ ບໍ່ຈື່ບໍ່ອ້າຍ ສະບາຍດີ ລັດໃດເກາະ ລືມລັດ. ຟລໍຣິດາເນາະ. ນີ້ມາແຕ່ຟລໍຣິດາພີ່ນ້ອງເດີ ຈື່ເພິ່ນຢູ່ ເພາະວ່າໄປພໍ້ເພິ່ນຢູ່ຫຼາຍໆວັດເນາະ. ອັນນີ້ກໍພໍ້ເພິ່ນຢູ່ ຫາກບໍ່ຈື່ລັດ. ນີ້ມາແຕ່ລັດໃດເນາະ? ລາສເວກັສ. ຂ້ອຍຫາກໍຈື່ ຄິດບໍ່ພໍ້ ກໍພໍ້ກັນເລື້ອຍໆເນາະ ປີໃໝ່ປີກາຍເນາະ. ບໍ່ຈື່ ໂອເຄ ບໍ່ເປັນຫຍັງ. ສະບາຍດີປີໃໝ່. ອັນນີ້ເພິ່ນມາແຕ່ລາສເວກັສເດີພີ່ນ້ອງເດີ. ມີແຕ່ຂອງແຊບໆເດີຢູ່ນີ້ນະ. ຕິດປ້າຍໃສ່ໄດ້ແມ່ ລາສເວກັສ. ພວກມີອ້ອຍ ມີເຂົ້າຫຼາມນີ້. ແມ່ນ ອັນນີ້ບໍ່ເວົ້າດອກ Houston. Yeah, Houston. ປະມານນີ້ເນາະ. ອັນນີ້ມາຈາກຟລໍຣິດາ ຮ້ານມາຈາກຟລໍຣິດາເນາະ. ອັນນີ້ກໍແມ່ນຮ້ານຄົນຢູ່ນີ້ລະ ເພິ່ນເປີດຮ້ານໃໝ່ປີນີ້ ເພິ່ນບໍ່ເຄີຍຂາຍ ເພິ່ນບໍ່ເຄີຍຂາຍປີນີ້ເນາະ ເພິ່ນຫາກໍເລີ່ມຂາຍ. ກໍນ້ອງສາວຂອງໂຈ້ເນາະ ກໍຮູ້ດີ ກໍປະມານນີ້. ແຕ່ບັນຍາກາດກໍໃຫ້ທ່ານເຫັນເບິດເນາະ ກໍຊິມ່ວນນະພີ່ນ້ອງເດີ ຊິມ່ວນ. ອັນນີ້ກໍປີ້ງໄກ່ ປີ້ງໄກ່ເນາະ ປະມານນີ້. ກໍຮ້ານນີ້ກໍຢູ່ຊັ້ນເອງເນາະ ຢູ່ຊັ້ນເອງ. You good? You good? ນີ້ກໍຮ້ານຄົນຢູ່ຊັ້ນຄືກັນ ແຕ່ວ່າເພິ່ນຫາກໍເລີ່ມຂາຍປີນີ້ ເພາະວ່າແຕ່ລະປີເພິ່ນກໍບໍ່ໄດ້ຂາຍດອກ ກັບຄົນຊາວເມືອງຊັ້ນເນາະ ປະມານນີ້ເນາະ. ແຕ່ໃຜມາຂາຍເຄື່ອງເພິ່ນກໍເກັບປີ້ເດີພີ່ນ້ອງເດີ ເພິ່ນເກັບປີ້ ແຕ່ວ່າເອົາເທົ່າໃດນັ້ນຂ້າພະເຈົ້າບໍ່ຮູ້. ອັນນີ້ກໍຮ້ານຂອງຄົນບ້ານຫ້ອມເນາະ ຮ້ານໄທບ້ານຫ້ອມ ເມືອງ. ອັນນີ້ກຽບໝູພີ່ນ້ອງ ກຽບໝູ ແຊບ ແຊບດີ. ມີເຂົ້າໜຽວເນາະ ມີເຂົ້າໜຽວ ມີ beef jerky ມີ fried chicken ມີ fried chicken ເນາະ sausage pork belly ເນາະ meatball grilled squid papaya salad egg roll ເຝີ ເຂົ້າປຽກ ແລ້ວກໍເຂົ້າໜຽວເນາະ. ກໍເປັນຮ້ານຂອງຄົນບ້ານຫ້ອມ ຮ້ານບ້ານຫ້ອມ Catering ເດີພີ່ນ້ອງເດີ ມີໂທລະສັບຢູ່ຫັ້ນ ທ່ານສາມາດສັ່ງໄດ້ເນາະ ປະມານນີ້. ກໍປີ້ງ squid ເນາະ squid ຢ່າໄປລືມ ປະມານນີ້ ກໍຫຼາຍໆຮ້ານ. ອັນນີ້ເປັນຮ້ານແມ່ຄ້າເຈົ້າເກົ່າ ເພິ່ນກໍຢູ່ໃນເມືອງຮູສຕັນນີ້ລະ ມາຫຼາຍປີແລ້ວເນາະ ກໍປະມານນີ້. ແລ້ວທາງຫຼັງກໍຊິມີບ່ອນນັ່ງ ຈະມີບ່ອນນັ່ງເດີພີ່ນ້ອງເດີ. ເພິ່ນກຳລັງຊື້ອາຫານ. ອັນນີ້ເປັນພຽງແຕ່ເລີ່ມຕົ້ນເນາະ ຖ້າມື້ແລງມານີ້ຄົນຊິຫຼາຍ ຄົນຊິຫຼາຍພີ່ນ້ອງເດີ. ນີ້ຄົນກໍເລີ່ມມາຮັບທານອາຫານແລ້ວເນາະ ເພາະວ່າເຖິງວ່າຢູ່ເທິງເພິ່ນເສີບອາຫານເນາະ ຢູ່ໃນວັດເພິ່ນມີການເສີບອາຫານ ແຕ່ຜູ້ຄົນກໍຍັງຊື້ກິນຢູ່. ອັນນີ້ພຽງແຕ່ມື້ນີ້ເດີພີ່ນ້ອງເດີ ພຽງແຕ່ມື້ນີ້ ຍັງມີມື້ອື່ນ ຍັງມີມື້ແລງເນາະ ມື້ແລງຄົນຍັງຊິຫຼາຍ ປະມານນີ້. ອັນນີ້ກໍເປັນເວທີຂອງເພິ່ນເນາະ ເວທີຮ້ານຂອງເພິ່ນເນາະ ກໍສຳລັບມື້ແລງ. This is a stage for tonight and tomorrow. They will have like Miss Lao Pageant, Miss Lao New Year Pageant contest, competition here. Okay. ເຈົ້າກໍມີບິກຈໍທີວີເນາະ ບິກທີວີ ປະມານນີ້. ຂ້າພະເຈົ້າເຮັດຄລິບລວດດຽວເລີຍເນາະ ກະຊິມີຄລິບຕໍ່ໆໄປ ຖ້າວ່າຄົນມາຫຼາຍເນາະ. ເຈົ້າກໍຊິມີບ່ອນຂາຍເບຍເນາະ. We have cold beverage here. ທີ່ນີ້ບໍລິການເຄື່ອງດື່ມ ແລ້ວເຂົາເຈົ້າຊິຂາຍເບຍຢູ່ນີ້ເນາະພີ່ນ້ອງເນາະ ປະມານນີ້. ອັນນັ້ນກໍລູກເຂີຍ ລູກເຂີຍກຳລັງຊື້ເບຍເນາະ ບໍ່ເປັນບັນຫາຫຍັງ. ຄົນນີ້ກໍລຳເລີງກັນມາ ເຂົາເຈົ້າກໍບໍ່ສົນໃຈນຳການອາຫານວັດເນາະ ເຂົາເຈົ້າກໍມີອາຫານວັດໃຫ້ຢູ່ ແຕ່ວ່າເຂົາເຈົ້າກໍມາຊື້ກິນເອົາເນາະ ກໍປະມານນີ້. ອັນນີ້ເປັນ ມ່ນຮ້ານບ້ານໄທ ບາຍສີລົມເດີພີ່ນ້ອງເດີ ບາຍສີລົມ ເພິ່ນກໍມາຂາຍທຸກປີເນາະ ເພິ່ນມາຂາຍທຸກປີ ກໍເພິ່ນຊິມີລາຄາເນາະ ລາຄາອາຫານເພິ່ນ ກໍປະມານນີ້ ເພາະວ່າເພິ່ນຕ້ອງໄດ້ເສຍຄ່າໂຕະ ອາຫານກໍຊິແພງໜ້ອຍໜຶ່ງ ເພາະວ່າເພິ່ນໄດ້ເສຍຄ່າໂຕະ ແຕ່ວ່າຄ່າເກັບໂຕະນີ້ກໍຊິບໍ່ແພງສ່ຳຢູ່ທາງລຸຍຊີອານາເນາະ ບໍ່ແມ່ນ ຢູ່ເມືອງຟອດເວີດເນາະ ເມືອງຟອດເວີດນີ້ຄ່າໂຕະນີ້ເພິ່ນຈະເອົາແພງເຕີບເນາະ ເພາະວ່າຂ້າພະເຈົ້າໄດ້ຍິນຄົນເວົ້າຫຼາຍເນາະ ຄືຊັກກີນໍເນາະ ຄືຊັກກີນໍ ກໍເທນເນຊີຄືກັນເນາະ ເທນເນຊີເພິ່ນກໍເປີດສາມມື້ ເພິ່ນກໍຊິເກັບເອົາຄ່າເຂົ້ານີ້ສາມມື້ເລີຍເນາະ ເພິ່ນເຮັດບຸນສາມມື້ກໍໄດ້ເນາະ ແຕ່ວ່າມື້ນີ້ມີແຕ່ຢູ່ວັດລາວນີ້ເຮັດສາມມື້ ແຕ່ມື້ຄືນນີ້ມາ ແລ້ວວັດໄທກັບວັດຂະເໝນເຂົາເຈົ້າຊິເລີ່ມມື້ນີ້ເນາະ ປະມານນີ້ ຄົນນີ້ກໍເລີ່ມເຂົ້າມາແລ້ວ ຄົນນີ້ກໍເລີ່ມເຂົ້າມາແລ້ວ. ຄົນນີ້ຊິຫຼາຍ ຫຼາຍບໍ່ຫຼາຍກໍຖ້າເບິ່ງເນາະ ແຕ່ວ່າຢ້ານໂຕະຕັ່ງນີ້ບໍ່ພຽງພໍຢູ່ເນາະ ປະມານນີ້. ກໍປະມານນີ້ລະພີ່ນ້ອງເດີ ຄົນນີ້ກໍກຳລັງເລີ່ມເຂົ້າມາແລ້ວ ເພິ່ນກໍເລີ່ມເກັບເງິນເຂົ້າ ຄ່າຜ່ານປະຕູແລ້ວເນາະ ກໍປະມານນີ້. ກໍບັນຍາກາດນີ້ ມື້ນີ້ຊິເປັນຈັ່ງຊີ້ ຍັງບັນຍາກາດມື້ອື່ນອີກເນາະ ວ່າມັນຊິມ່ວນກັນປານໃດ ຖ້າທ່ານເບິ່ງຄລິບຕໍ່ໄປເນາະ ຫຼັງຈາກຄລິບນີ້ແລ້ວ ຂ້າພະເຈົ້າຊິໄປອັບໂຫຼດ ແລ້ວກໍໃຫ້ທ່ານໄດ້ເຫັນເນາະ ປະມານນີ້. ນີ້ກໍມີເຣສຮູມທີ່ໃຫຍ່ເດີພີ່ນ້ອງເດີ ອັນນີ້ກໍມີຫ້ອງນ້ຳໃຫຍ່ພີ່ນ້ອງ ສະບາຍ ເພາະວ່າເພິ່ນສ້າງຫ້ອງນ້ຳນີ້ກໍ ຫຼັງຈາກເພິ່ນກໍເອົາຫ້ອງນ້ຳແລ້ວກ່ອນເນາະ ກໍປະມານນີ້ ກໍຊິເປັນຫ້ອງນ້ຳ. Yeah, this is a restroom. Yeah, the restroom. ອັນນີ້ກໍມາຢູ່ທາງຫຼັງຮ້ານເພິ່ນອີກເນາະ ກໍຊິໃຫ້ທ່ານໄດ້ເຫັນເບິດທຸກວັດ ເປັນທຸກວັດ. ສະບາຍດີ ສະບາຍດີທຸກຄົນ. ນີ້ກໍເປັນສາລານ້ອຍເນາະ ສາລານ້ອຍນີ້ເພິ່ນກໍສ້າງມາແຕ່ 1988 ພຸ້ນລະເນາະ ປະມານນີ້ ທີ່ວ່າເປັນສາລາທີ່ວ່າເພິ່ນເລີ່ມຕົ້ນສ້າງວັດກໍແມ່ນສາລານີ້ໂລດເນາະ ກໍປະມານນີ້. ອັນນີ້ກໍຜູ້ຊ່ອຍວັດໃໝ່ Happy New Year. ເປັນຊ່ອຍວັດໃໝ່ເນາະ ປະມານນີ້. ກໍບັນຍາກາດເປັນຊີ້ລະພີ່ນ້ອງເນາະ ທາງນອກເພິ່ນກໍກຳລັງແຂ່ງກະຕໍ້ຫວາຍຢູ່ທາງໜ້າວັດເນາະ ກຳລັງແຂ່ງກະຕໍ້ຫວາຍກັນຢູ່ ປະມານນີ້. ກະອາກາດນີ້ກະເລີ່ມຮ້ອນມາແລ້ວ ເລີ່ມຮ້ອນມາແລ້ວ ກະປະມານນີ້. ອັນນີ້ກໍເປັນທີ່ວ່າສາລານ້ອຍເຮົາເນາະ ແຕ່ເພິ່ນເລີ່ມສ້າງມາ ກະຊິໃຫ້ທ່ານໄດ້ເຫັນໜ້ອຍໜຶ່ງເນາະ ເພື່ອວ່າໃຫ້ເປັນ ກ່ອນຈະປິດຄລິບເນາະ. ນີ້ກໍເປັນສາລານ້ອຍ ແຕ່ວ່າຖ້າວ່າບໍ່ມີບຸນໃຫຍ່ເພິ່ນຊິມາສະຫຼອງຢູ່ນີ້ເນາະ ກະປະມານນີ້. ອັນນີ້ກະຊິເປັນສາລານ້ອຍເພິ່ນເນາະ ປະມານນີ້. ຖ້າວ່າເພິ່ນມີບຸນວັນສິນບໍ ຫຼືວ່າມາເຮັດບຸນເຮັດຫຍັງນ້ອຍໆເນາະ ເພິ່ນກະຊິມາອາໄສວັດສາລານ້ອຍເຮົານີ້ເນາະ ບໍ່ໄດ້ອາໄສສາລາໃຫຍ່ ກະປະມານນີ້ເນາະ. ກະປະມານນີ້ລະພີ່ນ້ອງເດີ. ແຕ່ວ່າງາມຫຼາຍແມ່ນວິວນີ້ເນາະ ແມ່ນວິວນີ້. ກະຂໍຂອບໃຈເນາະ ທີ່ທ່ານເຂົ້າມາຊົມ. ກະຢ່າລືມກົດໄລ ໃຫ້ຄວາມເຫັນ ແລະ ກົດຕິດຕາມພີ່ນ້ອງເດີ. So, thanks for watching, but don't forget to like, comment and subscribe, please. ຂອບຄຸນນະຄັບທີ່ເຂົ້າມາຊົມນະຄັບ. ສະຫວັດດີປີໃໝ່ ໂຊກດີປີໃໝ່ນະ. ສົງການນະ ສົງການ ກໍໂຊກດີປີໃໝ່ລະ ກໍໂຊກດີວັນສົງການ ທີ່ປະເທດໄທກໍຈະເລີ່ມຕົ້ນແລ້ວນະ. ຂອບຄຸນທີ່ເຂົ້າມາຊົມນະ. ຢ່າລືມກົດໄລ ໃຫ້ຄຳເຫັນ ແລະ ກົດຕິດຕາມດ້ວຍນະຄັບ. ຂອບຄຸນນະຄັບຜົມ. Yeah. See you next clip. Bye bye.